ເອົາ ກໍຖືວ່າກ້ຽງໄກວລະບາດນີ້ເນາະ ຊ່ອຍກັນທຳຄວາມສະອາດ ພີ່ນ້ອງເອີຍ. ບານປະຕອກປະຕູ ເຈົ້າລັອກໄວ້ແລ້ວລະ ລັອກໄວ້ແມ ເຈົ້າຂຶ້ນໄປຄືບໍ່ລັອກ ລັອກໄວ້ແມປະຕູນະ. ໄປ ຂຶ້ນໄປລັອກໄປ. ໂມ ນັ້ນເດ້ ໃສ ມັນກໍລົງຄືເກົ່າ. ບໍ່ ເຮົາຕ້ອງເວ ຫຼ້າເອີຍ ນີ້ ຮະ ອັນໃດ ອັນນີ້ ເກີຍ ນັ້ນແຫຼະ ຖືກຕ້ອງ. ລຳບາກຫູເນາະ. ອ້າວ ແນວໃດມັນຊິຢູ່ ເຮົາເຮັດເອົາຕົວເນາະ ໄດ້ບໍ່? ເອົາ ຄ່ອຍຄ່ຳລົງແລງ ພີ່ນ້ອງເອີຍເນາະ ສຽງບັນຍາກາດນົກຮ້ອງ ໂອ້ຍ ຄັກແທ້ໆ. ໂອ້ ຄືຈັ່ງແມ່ນງາມແທ້ໆ ພີ່ນ້ອງເອີຍ. ແມ່ນຜັກຂົມບໍ່ອັນນີ້ນະ? ນີ້ ຜັກຂົມບໍ່ພີ່ນ້ອງ? ເນາະ ເດັດເອົາຍອດເພິ່ນນີ້ ອ່ອມໃສ່ກັບກະດູກໝູນີ້ ຄັກແທ້ເດ້ນີ້ເນາະ. ງາມຊ້ຳພີ່ນ້ອງເອີຍ ແມ່ນມັນກຳລັງຂຶ້ນ. ເອົາ ກ່ອນອື່ນພີ່ນ້ອງ ກາບທັກທາຍສຳບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ FC ເບິດສູ່ຄູ່ສູ່ຄົນເນາະ ພີ່ນ້ອງເນາະ ບໍ່ວ່າຊິຢູ່ໃນ ແລະ ກະຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງປະທານປ້ອງ Channel ຄືເກົ່າ. ພົບເຈີກັນບັນຍາກາດຊ່ວງຍາມແລງໆ ພີ່ນ້ອງເອີຍ. ບ່າວຕູນຈະມາອະທິບາຍໃຫ້ຟັງ ເຊິ່ງບາງ FC ບາງຄົນເພິ່ນອາດຈະຍັງບໍ່ຮູ້ ບໍ່ຮູ້ແນ່ຊັດບໍ່ ຫຼືວ່າຈັ່ງໃດພີ່ນ້ອງ ຫຼືວ່າຕັ້ງຄອມເມັນໃສ່ໃຫ້ບ່າວຕູນບໍ່ ຫຼືວ່າແນວໃດ ທາງບ່າວຕູນກໍບໍ່ເຂົ້າໃຈຄືກັນເນາະ. ເຫັນເພິ່ນຄອມເມັນມາຫັ້ນນະພີ່ນ້ອງເອີຍ ກ່ຽວກັບທີ່ວ່າ ອັນນີ້ພີ່ນ້ອງ ທີ່ທາງບ່າວຕູນເຂົ້າມາຫານ້ອງເພິ່ນມື້ເຊົ້ານີ້ ນ້ອງໃຈດີນະ ທີ່ວ່າປູສາດ ແລະ ທາງແມ່ນ້ອງໃຈດີນີ້ ເພິ່ນຢາກທຳຄວາມສະອາດ ຢາກລ້າງເຮືອນຫັ້ນນະພີ່ນ້ອງເນາະ. ເອົາ ຄືຈັ່ງຊີ້ ທາງບ່າວຕູນຈະລຳລຽງໃຫ້ທາງພີ່ນ້ອງ FC ໄດ້ເຂົ້າໃຈນຳກັນ ຜູ້ເພິ່ນທີ່ຄອມເມັນວ່າໃຫ້ບ່າວຕູນນັ້ນແຫຼະ. ນີ້ເດີພີ່ນ້ອງເດີ ບ່າວຕູນຈະຂໍອະນຸຍາດອ່ານສູ່ຟັງ ນີ້ ເພິ່ນເຂົ້າມາເບິ່ງແລ້ວກະຄອມເມັນກ່ຽວກັບມັນກະ ເຊິ່ງບ່າວຕູນຟັງແລ້ວກະມັນກະບໍ່ສຳບາຍໃຈຫັ້ນນະພີ່ນ້ອງ. ຜູ້ຮັບຜິດຊອບສັ່ງທຳ ຄົນໄມ່ມີໜ້າທີ່ທີ່ຈະສັ່ງຮື້ ຄົນທີ່ຮັບຜິດຊອບໂດຍຕົງຄືອາຈານລາວ ວ່າຊັ້ນ. ເປັນແບບນີ້ ເປັນຂ້ອຍກໍໄມ່ຢາກຮ່ວມງານດ້ວຍຫຼອກ ຟັງຄຳສັ່ງແຄ່ຄົນດຽວ ບາງເລື່ອງກໍໄມ່ສົມ ມາຈຸ້ນ ມັນໄມ່ໃຊ່ໜ້າທີ່ ວ່າຊັ້ນນະພີ່ນ້ອງເອີຍ. ນີ້ ຄວາມໝາຍຂອງ FC ທ່ານນີ້ ເພິ່ນຄອມເມັນນີ້ ຄ້າຍໆແບບວ່າ ຊິວ່າ ຄ້າຍໆແບບວ່າ ຄືຄລິບທີ່ບ່າວຕູນໄດ້ລົງໄປຫັ້ນເນາະ ກ່ຽວກັບເຮືອນນ້ອງໃຈດີນີ້ ຄລິບທີ່ບ່າວຕູນເຂົ້າມາຫານ້ອງເພິ່ນລ່າສຸດ ຕອນເຊົ້ານະພີ່ນ້ອງ ບໍ່ແມ່ນວ່າລ່າສຸດດອກ ຕອນເຊົ້າ ພໍດີທາງບ່າວຕູນກໍເຫັນຄືກັນ ເຫັນທາງອາຈານລາວເພິ່ນໄດ້ຊື້ສາດນ້ຳມັນມາ ແລ້ວກະເຫັນເພິ່ນປູອີ່ຫຍັງຮຽບຮ້ອຍແລ້ວລະ ບ່າວຕູນກໍຂຶ້ນມາ ແລ້ວກະຖ່າຍ ຂຶ້ນມາແລ້ວກະຖ່າຍອັບເດດເບິ່ງນຳກັນ ທາງບ່າວຕູນກໍຍັງວ່າ ກໍງາມຊົມ ບ່າວຕູນກໍດີໃຈນຳຫັ້ນນະພີ່ນ້ອງ ໄດ້ສາດນ້ຳມັນປູ ແລ້ວບັດນີ້ລະ ກ່ອນບ່າວຕູນຈະຈົບຄລິບ ແລ້ວກະພໍດີທາງເອື້ອຍແມ່ນ້ອງໃຈດີນີ້ວ່າ ເອື້ອຍຊິລ້າງເຮືອນກ່ອນ ຊິທຳຄວາມສະອາດກ່ອນວ່າຊັ້ນ ຊິເອົາສາຍຢາງມາສີດວ່າຊັ້ນ ຊິເອົາສາຍຢາງມາສີດມາລ້າງ ທຳຄວາມສະອາດ ລ້າງຂີ້ຜົງຂີ້ຝຸ່ນນີ້ແຫຼະ. ແລ້ວບັດນີ້ແຫຼະ ທາງບ່າວຕູນກໍເລີຍວ່າໃຫ້ຄຳແນະນຳເພິ່ນໄປ ບໍ່ໄດ້ແມ່ນໝາຍຄວາມວ່າບ່າວຕູນໃຫ້ຮື້ໃດ໋ພີ່ນ້ອງເອີຍ ໃຫ້ເຂົ້າໃຈນຳກັນເນາະ. ກໍຄືແບບວ່າ ກ່ອນຈະລ້າງ ກ່ອນຈະເອົາສາຍຢາງຂຶ້ນໄປສີດນະ ໃຫ້ຮື້ຜ້ານ້ຳມັນນະອອກກ່ອນ ພັບໄວ້ໃຫ້ຮຽບຮ້ອຍແລ້ວຈັ່ງຄ່ອຍລ້າງ ຈັ່ງຄ່ອຍທຳຄວາມສະອາດ. ທີແລກບ່າວຕູນກໍເລີຍວ່າຊິໃຫ້ນ້ອງເພິ່ນນີ້ ປັດກວາດໂຕອັນນີ້ ໜ້າຕ່າງນີ້ຫັ້ນນະພີ່ນ້ອງເອີຍ ປັດກວາດໂຕໜ້າຕ່າງນີ້ ໃຫ້ມັນສະອາດສະອ້ານຫັ້ນນະ. ບໍ່ໄດ້ໝາຍຄວາມວ່າບ່າວຕູນໃຫ້ເພິ່ນຮື້ໄດ໋ພີ່ນ້ອງເອີຍ. ເຊິ່ງແບບວ່າມຸມມອງເຮົາມອງຄືດຽວ FC ເພິ່ນຊິເຂົ້າໃຈຜິດເນາະ ແບບວ່າ ເວົ້າງ່າຍໆກໍຄືທາງອາຈານລາວລາວກໍໄດ້ມາເປັນຄົນມາມອບ ແລ້ວກໍໄດ້ໃຫ້ປູຫັ້ນນະ ແລະບ່າວຕູນມາພັດ ທາງເອື້ອຍລາວພັດຮື້ ບ່າວຕູນໄດ້ເຫັນນ້ອງໃຈດີເພິ່ນກິນເຂົ້າອີ່ມ ແລ້ວກະແມ່ເພິ່ນຊິລ້າງ ແລ້ວບ່າວຕູນກໍເລີຍໃຫ້ເພິ່ນເກັບກ່ອນ ຖ້າວ່າຊິລ້າງ ຖ້າວ່າບໍ່ເກັບໄປສີດນ້ຳໃສ່ ມັນພັດແຮງຊິປຽກ ມັນແຮງຊິເປື້ອນຫັ້ນນະພີ່ນ້ອງເອີຍ. ບ່າວຕູນກໍເລີຍແນະນຳໃຫ້ນ້ອງເພິ່ນນະເກັບຫັ້ນນະ ກໍຊິວ່ານີ້ ລະມັນກໍບໍ່ຄັກຫັ້ນນະພີ່ນ້ອງເອີຍເນາະ ເວົ້າຕາມຊື່ຊະເນາະ. ຕອນ ແລະບັດນີ້ທາງບ່າວຕູນກໍເລີຍມາໄດ້ຍິນທາງບ່າວໄລວ່າຖາມທາງແມ່ນ້ອງເຈດີວ່າຕອນເຊົ້າໆຫັ້ນແຫຼະ ແລະຖາມວ່າມັນບໍ່ມີສາຍຢາງບໍ່ ບໍ່ໄດ້ລ້າງບໍ່ ແລະຄືໄດ້ຍິນວ່າທາງແມ່ນ້ອງເຈດີວ່າບໍ່ມີຫັ້ນນະ ກໍເລີຍປັດເອົານະ ປັດເອົາແລ້ວຈັ່ງອາຈານລາວຈັ່ງວ່າອັນໄດ້ປູມື້ເຊົ້ານີ້. ແຕ່ບັດນີ້ມາຕອນບ່າວຕູນເຂົ້າມາຕອນເຊົ້າໆນັ້ນແຫຼະ ບັດນີ້ວ່າເອື້ອຍລາວວ່າຢາກລ້າງ ກະສາຍຢາງທີ່ເພິ່ນຕໍ່ມາຈາກເຮືອນນ້ອງເຈດີຫັ້ນແຫຼະພີ່ນ້ອງເອີຍເນາະ ອັນນ້ອງແຕງຈິງ ທີ່ວ່າຕໍ່ມາປະສົມປອກສົມປູນນີ້ ກໍເລີຍບ່າວຕູນກໍເລີຍຊ່ອຍທາງເພິ່ນປັດກວາດ ແລ້ວກໍຕໍ່ສາຍຢາງ ແລ້ວກໍຊ່ອຍເພິ່ນສີດນ້ຳ ແລ້ວກໍໃຫ້ຄຳແນະນຳຫັ້ນແຫຼະພີ່ນ້ອງເນາະ. ບໍ່ໄດ້ໝາຍຄວາມວ່າບ່າວຕູນວ່າມາຮອດແລ້ວຮື້ໂລດໃຈດີ ແບບຊີ້ມັນບໍ່ຄັກ ມັນຍັງບໍ່ສະອາດ ບໍ່ແມ່ນ ບ່າວຕູນບໍ່ໄດ້ອອກຄຳສັ່ງແນວນັ້ນພີ່ນ້ອງເອີຍ. ກໍຄືຈຸດປະສົງຂອງແມ່ນ້ອງເຈດີນີ້ ເພິ່ນຢາກສີດນ້ຳລ້າງຂີ້ຝຸ່ນຂີ້ເຟືອຍລົງກ່ອນ ໃຫ້ມັນສະອາດສະອ້ານຫັ້ນນະ. ທາງບ່າວຕູນກໍໄດ້ໃຫ້ຄຳແນະນຳວ່າ ຖ້າວ່າຊິລ້າງອີ່ຫຼີ ບ່າວຕູນກໍເລີຍບອກວ່າໃຫ້ໄປຮື້ຜ້ານັ້ນອອກ ເພື່ອວ່າຫຍັງ? ເພື່ອບໍ່ໃຫ້ມັນປຽກ ເຮົາກໍຊິໄດ້ລ້າງສະດວກສຳບາຍຈັ່ງຊີ້ນະພີ່ນ້ອງ. ບໍ່ໄດ້ໝາຍຄວາມຄືອັນ FC ທ່ານນີ້ທີ່ເພິ່ນຄິດຫັ້ນນະ ໃນມຸມມອງຂອງເພິ່ນນະ ແລ້ວກໍມັນຟັງແລ້ວມັນກໍບໍ່ຄັກນັ້ນແຫຼະພີ່ນ້ອງເນາະ ເພາະວ່າດຽວມັນ FC ບາງເທື່ອເພິ່ນຈົນຊິເຂົ້າໃຈຜິດວ່າບ່າວຕູນ ອ້າວ ເປັນຫຍັງຄືຈັ່ງວ່າເປັນຄົນແນວນີ້ຫັ້ນນະ. ເພາະສະນັ້ນແຫຼະ ບ່າວຕູນບໍ່ຢາກໃຫ້ຄິດແນວນັ້ນຫັ້ນນະເນາະ ເພາະວ່າບ່າວຕູນບໍ່ໄດ້ມີສິດປານນັ້ນຫັ້ນນະພີ່ນ້ອງເອີຍເນາະ ມີແຕ່ໃຫ້ຄຳແນະນຳຫັ້ນແຫຼະ. ເລື່ອງບາງເລື່ອງກໍຄືເຫັນນັ້ນແຫຼະພີ່ນ້ອງເອີຍ ບ່າວຕູນກໍແນະນຳໃຫ້ ແນວໃດມັນດີ ບ່າວຕູນກໍແນະນຳໃຫ້ ຖ້າຫາກວ່າມັນດີກໍເອົາໄປໃຊ້ ມັນບໍ່ດີກໍບໍ່ຕ້ອງເອົາໄປ ຈັ່ງຊີ້ນະພີ່ນ້ອງ. ບ່າວຕູນກໍໃຫ້ຄຳປຶກສາ ໃຫ້ຄຳແນະນຳໄດ້ສ່ຳນີ້ ເພິ່ນຊິເອົາໄປໃຊ້ ຊິເອົາໄປເຮັດຕາມບໍ່ ກະທັງນີ້ແລະທັງນັ້ນກໍຂຶ້ນຢູ່ກັບໂຕເພິ່ນເອງຫັ້ນນະ. ບ່າວຕູນກໍຊ່ອຍໄດ້ສ່ຳນີ້ຫັ້ນນະ ຖ້າຊິໃຫ້ເຮົາຕາມບອກທຸກເລື່ອງ ມັນກະບໍ່ໄຫວຕິພີ່ນ້ອງເອີຍເນາະ ເວົ້າຕາມຊື່ຊະ. ບາງເທື່ອເນາະ ຖ້າວ່າເຮົາບອກຫຼາຍ ພັດເຮົາກໍຢ້ານເພິ່ນຊັງ ແຕ່ຂະໜາດ FC ຍັງວ່າບໍ່ ຈູ້ຈີ້ແທ້ກັບຊີວິດເຂົາ ນັ້ນ ຈັ່ງຊັ້ນໃດ໋ພີ່ນ້ອງເອີຍເນາະ. ບາງເທື່ອເຮົາໃຫ້ຄຳແນະນຳ ອັນນີ້ເພິ່ນຢາກເຮັດບໍ່ເຮັດກໍແລ້ວແຕ່ເພິ່ນຫັ້ນນະ ເຊິ່ງມັນກໍບໍ່ໄດ້ມີຂໍ້ເສຍຫາຍຫຍັງຫັ້ນນະ ໃຫ້ຄຳແນະນຳ ແນວມັນດີເຮົາກໍບອກ ແນວມັນບໍ່ດີເຮົາກໍບໍ່ບອກຫັ້ນນະ. ຊິບອກໄປຫຍັງແນວມັນບໍ່ດີ ແມ່ນບໍ່ລະພີ່ນ້ອງ? ເພາະສະນັ້ນແລ້ວຢາກໃຫ້ເຂົ້າໃຈນຳກັນເນາະພີ່ນ້ອງເນາະ. ເອົາ ກໍຖືວ່າຈົບລົງໄປໂຕນີ້ພີ່ນ້ອງເອີຍ ກໍມີແຕ່ວ່າດຽວບ່າວຕູນຈະໄປພູດຄຸຍນຳ ແລ້ວກໍຖາມໄຖ່ເພິ່ນກ່ອນຈັກນິດຈັກໜ້ອຍເນາະ. ບັນຍາກາດຊ່ວງແລງໆ ພີ່ນ້ອງເອີຍ ເຫັນຂ້າງໝໍ້ຄຸລຸກຄຸກຂົ້ວ ຈັກຊິແມ່ນເພິ່ນເຮັດກິນຫຍັງ ແລ້ວກໍຄືຈັ່ງວ່າເຫັນທາງທີມງານເຂົາມາຖາມ ຄືຈັ່ງວ່າອັນອີ່ຫຍັງ ຜົວຊິກັບມາອີກຊັ້ນບໍພີ່ນ້ອງເອີຍ ມາຂໍງໍ້ຄືນດີບໍ ຫຼືວ່າແນວໃດພີ່ນ້ອງ? ບ່າວຕູນກໍຍັງບໍ່ຮູ້ຄືກັນນັ້ນ. ທາງບ່າວຕູນໄດ້ຍິນແຕ່ທາງທີມງານເຂົາຖາມມານະພີ່ນ້ອງເນາະ. ເອົາ ດຽວທາງບ່າວຕູນພາພີ່ພານ້ອງເຂົ້າໄປເບິ່ງກ່ອນພີ່ນ້ອງເອີຍເນາະ. ດຽວໄປເບິ່ງນຳກັນວ່າເພິ່ນປູແລ້ວຮຽບຮ້ອຍບໍ່ ສະອາດສະອ້ານສ່ຳໃດເນາະ. ເອົາ ຈັ່ງໃດກໍຂອບບຸນຂອບຄຸນຄືເກົ່າຄືເດີມເນາະ ເຊັ່ນເກົ່າເຊັ່ນເຄີຍ ທີ່ເພິ່ນຍັງເຂົ້າມາເບິ່ງ ແລະ ຮັບຊົມ ແລ້ວກະອອກຄວາມຄິດເຫັນຕ່າງໆນານາຫັ້ນນະພີ່ນ້ອງເນາະ ໃຫ້ຄຳແນະນຳສິ່ງທີ່ມັນແນວດີໆວ່າຊັ້ນຊະເນາະ. ກະບ່າວຕູນກໍບໍ່ໄດ້ຮ້າຍບໍ່ໄດ້ຄຽດດອກ ກະມີແຕ່ຂອບຄຸນຂອບຄຸນ ຂອບອົກຂອບໃຈຫຼາຍໆຫັ້ນແຫຼະ ທີ່ເຂົ້າມາເປັນກຳລັງແຮງໃຈ ແລະ ເບິ່ງຄລິບໃຫ້ເນາະ. ຂອບຄຸນຂອບຄຸນຫຼາຍໆເດີເນາະ. ຜິດພາດປະການໃດ ບ່າວຕູນກາບຂໍໂທດຂໍອະໄພນຳເນາະ ຖ້າຫາກວ່າເວົ້າຈາບໍ່ມ່ວນ ຫຼືວ່າບໍ່ຖືກບໍ່ຕ້ອງ ບໍ່ຈົບບໍ່ງາມຫັ້ນນະພີ່ນ້ອງເນາະ. ກະດຽວບ່າວຕູນກະຊິເຂົ້າໄປຫານ້ອງເພິ່ນກ່ອນເນາະ. ໄປ ຄ່ຳແລ້ວພີ່ນ້ອງເອີຍ ພາບກະຊິມືດໆແດ່ໜ້ອຍໜຶ່ງ. ມານັ່ງພູດຄຸຍກັນຢູ່ນີ້ເນາະ. ກະເລື່ອງບາງເລື່ອງກະຢາກໃຫ້ເຂົ້າໃຈນຳກັນນັ້ນແຫຼະພີ່ນ້ອງເອີຍເນາະ. ບໍ່ແມ່ນ ບໍ່ໄດ້ໝາຍຄວາມຄືທາງ FC ເຂົ້າໃຈແນວນັ້ນເດ້ພີ່ນ້ອງເອີຍ. ຊຶ່ງບ່າວຕູນກະບໍ່ສະບາຍໃຈຄືກັນຫັ້ນນະພີ່ນ້ອງເນາະ. ຢ່າມັນພີ່ນ້ອງເອີຍ ຜ່ານແລ້ວຜ່ານໄປເນາະ. ພຸ້ນລະ ຂຶ້ນໄປເບິ່ງນຳກັນ. ຢ່າເວົ້າຕິ ຢ່າຫົວເດ້. ແມ່ນຫຍັງເດບາດນີ້ພີ່ນ້ອງເອີຍ? ແຕ່ວ່າໄລ່ ບໍ່ໄລ່ຮ້ອງເພງຊື່ໆກໍຜິດບໍ່ຊະ? ຂ້ອຍຢາກຮູ້. ໂອ້ຍ ເອົາ ສະບາຍດີລະ ສະບາຍດີ ສະບາຍດີ. ພົບເຈີກັນຍາມແລງໆເນາະ. ເອົາ ນີ້ໄມໃຫ້ລະວ່າວແດ່ ເປັນຈັ່ງໃດ ລ້າງແຫ້ງເປັນທີ່ຮຽບຮ້ອຍແລ້ວບໍ່ ເຮືອນຊານລ້ານແປ້ນ? ໂດຍ. ແຫ້ງແລ້ວ? ໂດຍ. ໄດ້ປູໃສ່ແລ້ວ ອັນສາດນ້ຳມັນນະ ປູຮຽບຮ້ອຍແລ້ວ. ໄຄຢູ່ຊັ້ນ ຄັກປານຫຍັງບາດນີ້ ມັນກໍບໍ່ມີຂີ້ຝຸ່ນແລ້ວເນາະ. ແມ່ນຫຍັງ? ເລັບຂາດ. ເລັບຂາດອີກແລ້ວ? ບໍ່ແມ່ນ ເລັບຂອງປອມ. ເລັບ ອອກແລ້ວ. ຕັດເດີ ຕັດໃຫ້ມັນກ້ຽງ ໃຫ້ມັນສັ້ນໆ ມັນຈັ່ງຊິໄດ້ງາມເດີ. ພະຍາດມັນຈັ່ງບໍ່ເຂົ້າ. ເວົ້າຈັ່ງຊັ້ນໄດ້ໃດ ພະຍາດມັນຈັ່ງບໍ່ເຂົ້າ. ບໍ່ ອັນນັ້ນເຮົາເຮັດນີ້ຕະຫຼອດ ເຮົາຮັກຊິ ມັນປົ່ງໄວ. ມັນປົ່ງໄວ. ບໍ່ ມັນບໍ່ໄດ້ປົ່ງໄວຄືກັນ ແຕ່ມັນ ບໍ່ ເລັບຂ້ອຍມັນຕັດຈັ່ງນີ້. ເອົາ ກໍຖືວ່າກ້ຽງໄກວລະບາດນີ້ເນາະ ຊ່ອຍກັນທຳຄວາມສະອາດພີ່ນ້ອງເອີຍ. ບານປະຕອກປະຕູ ເຈົ້າລັອກໄວ້ແລ້ວລະ ລັອກໄວ້ແມ ເຈົ້າຂຶ້ນໄປຄືບໍ່ລັອກ ລັອກໄວ້ແມປະຕູນະ. ໄປ ຂຶ້ນໄປລັອກໄປ. ບໍ່ແມ່ນຫຍັງດອກ ຢ້ານລົມກາງຄືນນີ້ແຫຼະ ມັນຊິຕີຝາປະຕູເຈົ້າຕຶມຕຳ ຕຶມຕຳຫັ້ນ. ລະບ່າວງາມບໍ່? ຮະ? ງາມບໍ່? ມັນກໍສຸດຊ່ຳນີ້ແຫຼະຫຼ້າເອີຍ. ຫັ້ນເດ້ພີ່ນ້ອງເອີຍເນາະ. ມັນ ຂ້ອຍນະຢາກໄດ້ຫຼາຍຢ່າງ. ຢາກໄດ້ຫຍັງ? ເອົາ ບໍ່ແມ່ນ ບໍ່ແມ່ນອັນນັ້ນ. ຮະ? ອັນນັ້ນ ຖ້າເຮົາຂຶ້ນເຮືອນນະ. ແບບໃດ? ຢ້ານບໍ່ມີອາຫານກິນພໍແດ່ ຢ້ານຄົນຫຼາຍ. ອໍ ອາຫານການກິນບໍ່? ນີ້ເຈົ້າປູໂຕນີ້ມາ ສູດມານີ້ ນີ້ ສົ້ນມັນນັ້ນ ນີ້ພັບລົງບາດນີ້. ມັນຕິດໂຕນັ້ນ ໂອເຄ. ໂຕນີ້ກໍສູດໄປພຸ້ນ ໃຫ້ມັນລົງນີ້ ມຸມນີ້. ນີ້ ນີ້ແຫຼະ ນັ້ນແຫຼະ. ໂຕນັ້ນຈຳແລ້ວບໍ່ ໂຕນັ້ນນະ? ໂຕໃດ? ຈຳແລ້ວ ສູດ ສົ້ນຜ້ານະ. ຈະມືດແດ່ໜ້ອຍໜຶ່ງພີ່ນ້ອງ ຂໍໂທດຂໍອະໄພຫຼາຍໆ. ໄປ ບ່າວຕູນຈະ ໂອ້ຍ ຢ່າຫຍອກໄດ໋ ຕົກໃຈເບິດ. ຢ້ານບໍ່? ທີ່ນົງທີ່ນອນຕຽມພ້ອມແລ້ວບາດນີ້ ແຕ່ກໍຍັງບໍ່ທັນໄດ້ຂຶ້ນມານອນເດ້ ໃຫ້ແລ້ວໃຫ້ທົ່ວກ່ອນເດີ. ໂດຍ. ງາມບໍ່? ງາມ ງາມ ງາມ. ໂອ້ ທີ່ນອນໃໝ່ອີກບາດນີ້ເນາະ ສູດໄປນີ້ລະ ເບິ່ງຫັ້ນລະວ່າເບິ່ງແດ່. ໂອ້ ພີ່ ເຈົ້າມາດຶງໂຕນີ້ ສາດນ້ຳມັນນະ ມັນຫຍໍ້ນະ ເຫັນບໍ່? ເຈົ້າມາສູດໂຕນີ້ໃຫ້ມັນເຖິງໄມ້ໂຕນັ້ນ. ເອົາ ໂອເຄ ນັ້ນແຫຼະ. ໃຫ້ມັນສ່ຳກັນ. ນັ້ນແຫຼະ ຖືກຕ້ອງ ນັ້ນແຫຼະ ມັນງາມ ເຮົາກໍແປງເອົາຫຼາຍ. ແປງບາດນີ້ທັງຕີນມັນ ນີ້ແຫຼະພີ່ນ້ອງ. ບາງເທື່ອອີຫຼ້າເພິ່ນບໍ່ຮູ້ ບ່າວຕູນກໍແນະນຳຊີ້ແຫຼະ ຄັນເພິ່ນຢາກເຮັດກໍເຮັດ ບໍ່ຢາກເຮັດກໍສຸດແລ້ວແຕ່ເພິ່ນນະ. ແຕ່ວ່າເຮົາບອກແລ້ວເພິ່ນບໍ່ທຳຕາມກະຊິວ່າຈັ່ງໃດ. ໂຕນີ້ກໍສູດກັບມານີ້. ແຫຼະ. ໃຫ້ມັນຊຸດເຂົ້າຫາ. ເບິ່ງລະບ່າວອອກກ່ອນ ເບິ່ງຈັກໜ້ອຍ ເບິ່ງ. ພີ້ ໃຊ້ມັນຕິດກັນຢູ່ບໍ່? ອໍ ໂອເຄ ມັນຕິດແລ້ວກໍຢ່າ. ງາມແລ້ວເດ້ບາດນີ້. ເອົາ ລັອກໄວ້. ນັບມື້ນັບວັນລະບາດນີ້ເຮີ້ຍ. ຢ່າລືມເດີ ບໍ່ໄດ້ເດີນີ້ ບັດແລ້ວຊື້ກຸນແຈມາໃສ່ເດີ. ໂດຍ. ນີ້ຕົວນີ້ ປະຕູມັນ ປະຕູເຂົ້າໃນ ເຮົາຕ້ອງເຮັດແບບຊີ້. ໃສຫ້ອງແມ່ເຈົ້າເດ້? ນັ້ນ. ເບິ່ງດູ. ມັນກໍຮຽບຮ້ອຍ. ເຕະຫຍັງນະ? ປິດປະຕູນະ ປິດໄວ້. ບໍ່ແມ່ນປະຕູຕົວນີ້ ພຸ້ນໜ້າຕ່າງ. ອ້າວ ແລ້ວວ່າປິດປະຕູໄວ້ຢູ່ເນາະ. ອ້າວ ປະຕູໜ້າຕ່າງກໍຍັງບໍ່ທັນໄດ້ປິດເນາະ. ມັນກໍຫຼາຍປະຕູເດ້. ປິດກ່ອນ. ລັອກໄວ້. ບາບລັອກບໍ່ໄດ້. ລັອກຕົວເທິງພຸ້ນ ຕົວເທິງນຳ. ນີ້ເດ້ ເບິ່ງນີ້. ລັອກຕົວເທິງກ່ອນ. ມັນຍັງບໍ່ໄດ້ຕິດ. ນັ້ນເດ້ ໃສ ມັນກໍລົງຄືເກົ່າ. ບໍ່ ເຮົາຕ້ອງເວຫຼ້າເອີຍ ນີ້. ຮະ ອັນໃດ ອັນນີ້. ເກີຍ ນັ້ນແຫຼະ ຖືກຕ້ອງ. ລຳບາກຫູເນາະ. ອ້າວ ແນວໃດມັນຊິຢູ່ ເຮົາເຮັດເອົາຕົວເນາະ ໄດ້ບໍ່? ອັນນີ້. ໂອ້ ຕົກໃຈ. ໄດ້ລະ ເອົາລົງ ໄດ້ບໍ່ ລົງບໍ່? ມັນກາຍຮູມັນແລ້ວຈັກ. ເອົາ ເບິ່ງຫັ້ນລະວ່າເບິ່ງນີ້. ຊຳນານແລ້ວຕິເນາະ. ໜ້ອຍໜຶ່ງເບິ່ງ. ໄດ້ແລ້ວ ໂອເຄ ເອົາ ພັບມາຕົວນະ. ໂອ້ ເຈັບຄືກັນເລີຍເນາະ ຕົບຫຼັງຕ່ຳໆຢູ່ລະວ່າກະ. ເຈັບບໍ່? ຂໍໂທດນະວ່າ ເຈັບແຫຼະ. ບໍ່ຕູນຕົບປະຕູພີ່ນ້ອງ. ຕົບ ໃຫ້ມັນແຮງໆນະວ່າ. ຕົບໃຫ້ມັນເຂົ້າຫັ້ນນະ. ໂອ້ ນັ້ນຂ້ອຍຈົນຊິໄຫ້ແລ້ວ ວ່າບໍ່ໄດ້ໄຫ້ ເນາະ. ມັນຍັງອັນນັ້ນຢູ່ ເພາະວ່າມັນຍັງທັນແຫ້ງ. ໂອເຄ ງາມລະບາດນີ້. ໂອ້ຍ ເຢັນຄັກເປັນຫຍັງເນາະເຮີ້ຍເນາະ. ດີແລ້ວ ດີແລ້ວ. ໃສຄືໄດ້ຍິນທີມງານຖາມວ່າພໍ່ເຈົ້າມາບໍ່? ໂດຍ. ເອົ້າ ເພິ່ນມາມື້ໃດນັ້ນລະ? ມາມື້ນັ້ນ. ມາມື້ໃດ? ມື້ນັ້ນ ມື້ຊືນນີ້. ມື້ນັ້ນນະ ມື້ນັ້ນ ວັນເສົາຕິ. ວັນເສົາ. ເອົ້າ ເພິ່ນມາຫຼິ້ນນຳບໍ່ ຫຼືວ່າແນວໃດ? ໂອ້ຍ ໄດ້ບໍ່? ເບິ່ງນີ້ມັນຍາກ ຈັ່ງ ໄດ້ເບິ່ງ ເບິ່ງ ລະວ່າເບິ່ງ ລະວ່າເບິ່ງກ່ອນ ເບິ່ງ ເບິ່ງນີ້ມືຂ້ອຍຈົນແດງ. ເບິ່ງ ລະວ່າຊິເບິ່ງໃຫ້. ເອົາ ລະວ່າໃຫ້ດູ ຍັງຢູ່ ເບິ່ງ ເບິ່ງ. ເຈາະຮູໃຫ້ກໍບໍ່ຕົງເນາະ. ໂອ້ຍ ມັນກໍແມ່ນນັ້ນແຫຼະ. ເອົາ ແຫຼະ ຊີ້ຮູບໍ່ຕົງ ມັນກໍລັອກຍາກເລີຍພີ່ນ້ອງເອີຍ. ໂອ້ ເບິ່ງ ໂອ້ຍ ລັອກໄວ້ໃຫ້ມັນ ໃຫ້ໄມ້ມັນແຫ້ງພຸ້ນ. ເພິ່ນມາຫຼິ້ນນຳບໍ່? ແລ້ວເພິ່ນວ່າແນວໃດ? ໃຜ? ພໍ່ເຈົ້ານະ. ຢາກຂໍຂຶ້ນ ເອີ ລະວ່າບໍ່ໄດ້ແລ້ວ. ພໍ່ເນາະ ປະມານນີ້ ເຫັນບໍ່ ມັນນັ້ນເດ້ ມັນບ້ຽວເດ້. ເບິ່ງ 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 ລະວ່າເບິ່ງນີ້ ຕອນປິດຈອບປະຕູນກໍບໍ່ໄດ້ຢູ່ນະພີ່ນ້ອງ. ຊີ້ຮູ ຮູມັນຕ່າງກັນ ຮອດແລ້ວ. ເບິ່ງ ໂຕນີ້ລັອກໄວ້ເລີຍເດີຫຼ້າເດີ ໃຫ້ມັນແຫ້ງກວ່າ. ຖືຈັບມັນກ້ອງລະວ່າເບິ່ງ ລະວ່າຊິເບິ່ງໃຫ້. ມັນຢາກເປີດແດ່ໜ້ອຍໜຶ່ງ ເພື່ອໄມ້ມັນແຫ້ງ. ເພື່ອໄມ້ມັນແຫ້ງ ອັນນັ້ນແຫຼະ. ແຮງບໍ່ເຖິງເຮີ້ຍ. ໄດ້ລະບາດນີ້ ແຮງມັນບໍ່ເຖິງ ແຮງເຈົ້ານະ. ແຮງເດັກນ້ອຍກັບແຮງຜູ້ໃຫຍ່ຄືເວົ້ານີ້ພີ່ນ້ອງ. ຂ້ອຍແຮງກະແຕັກນະບ່າວ. ເຈາະຮູມັນບໍ່ຄ່ອຍຕົງນີ້ນະເບິ່ງ. ນະ ຈະດີກວ່າຢູ່ເດ້ພີ່ນ້ອງເອີຍ. ມີແຕ່ວ່າບໍ່ໄດ້ກະຢ່າບ່າວ ເນາະ. ແຕ່ມັນໃຫຍ່ກະງາມ ສ່ວນຫຼາຍມັນບໍ່ຄ່ອຍຕົງນະ ເຈາະຮູມັນເຫັນບໍ່ພີ່ນ້ອງ ມັນເຂົ້າຍາກ ມັນຕ້ອງບຸນໃໝ່. ມີແຕ່ວ່າມັນແຫ້ງແລ້ວຈັ່ງຄ່ອຍນັ້ນມັນເນາະ. ໂດຍ. ໂອເຄ ມາ ຂອບໃຈຫຼາຍໆ. ປິດໄວ້ບາດນີ້. ໂອເຄ. ຕົວນີ້ມັນງ່າຍ. ແລ້ວແມ່ເຈົ້າວ່າແນວໃດສະ ຖາມຕໍ່ກ່ອນໜ້ອຍໜຶ່ງ. ທຳຫຍັງ? ແມ່ເຈົ້າວ່າແນວໃດສະ? ແມ່ຂ້ອຍນະ. ແຕ່ລາວກໍ ຮະ? ອັນນັ້ນລາວເວົ້າ ລາວວ່າແນວໃດ? ໂດຍ ສະບາຍດີເດີ. ລາວວ່າແນວໃດ? ລາວຂໍອັນນັ້ນວ່າຂໍຄືນດີ ແຕ່ແມ່ຂ້ອຍບໍ່ຢາກຂໍຄືນດີ ແຕ່ຂໍມັນກໍຍັງຄືເກົ່າ. ບໍ່ໄດ້ອັນກັບເອົາກັນລະຫວາ? ບໍ່ໄດ້ ບໍ່ໄດ້. ເຈາະບໍ່ຕົງນີ້ ເຫັນບໍ່ລະບ່າວ? ເອົາ ອຽງໜ້ອຍໜຶ່ງ ມັນກໍໄດ້ເຂົ້າຍາກນີ້ ອັນນີ້. ອ້າວ ບັດນີ້ງົງແລ້ວ. ນີ້ ເນາະ ເຮົາເຮັດງ່າຍເນາະ. ເອົ້າ ກະໃຈເຢັນເນາະ. ອັນນີ້ເດ້ ຄືມັນບໍ່ໄດ້ລອກ. ຕິດສີບໍ່ໂຕນີ້ນະ? ຢ່າມັນແຫຼະ ມັນເຂົ້າແລ້ວ ຢ່າມັນແຫຼະ. ນາງເອີຍ ເບິ່ງ ເອີ ຂ້ອຍ ອໍ ບໍ່ເຫັນກົວອີກ. ອ້າວ ໂອ້ຍ ອອກອີກແລ້ວ. ເບິ່ງ ເອົາເຂົ້າມາບັດນີ້ ຄ່ອຍໆກໍໄດ້ ບໍ່ເປັນຫຍັງດອກ. ເພິ່ນ ລະບາ ໄດ້ບໍ່? ໂອ້ຍ ຄ່ອຍໆຊິຕົກແລ້ວບັດນີ້. ໂອເຄ. ໄດ້ບໍ່? ໂອເຄ. ເອົ້າ ຜູ້ໃດມານັ້ນ? ປ້າ ສາວປອກມາ. ໂທ້ ປ້າ ລາວແຕ່ງຕົວງາມໃນມື້ນີ້. ບຸກເຖິງທີ່ເລີຍບາດນີ້. ໂອເຄ ສະບາຍດີນ້ອງ ສະບາຍດີ. ມາເບິ່ງເຮືອນງາມບໍ່? ແມ່ນ. ເປັນແນວໃດມາເຫັນແລ້ວແຫຼະ? ງາມ ຄັກເນາະ. ໂດຍ ແນ່ ເອົາເບິ່ງ ເບິ່ງ ເບິ່ງ ເພື່ອບຸນຮອດຈອດເຖິງເດ້ນີ້ເນາະ. ໄປລົງພຸ້ນລະ ໄປ ມືດລະ. ເບິ່ງມື ເບິ່ງມືຂ້ອຍ ປ້າ ຈົນແດງ. ເອົາ ໂອເຄ ພີ່ນ້ອງເອີຍ ນ້ອງປອບເພິ່ນມາຫຼິ້ນນຳ. ມາກັບໃຜນະ? ນ້ອງໄຊ. ເຂົາມາເລີຍເດ້ ບໍ່? ຊວນມາເບິ່ງເຮືອນງາມ. ໄປຫຼິ້ນເຮືອນເອື້ອຍສາວສີດອກແພໄປ. ແທ້ໆ ຢາກມາເບິ່ງໂຕນີ້ຫຼັກໆເນາະ. ໂອເຄ ຊັ້ນ ເປັນຈັ່ງໃດ ຄັກບໍ່? ຖາມຈາກໃຈເລີຍ. ງາມເນາະ. ຖ້າສົມມຸດວ່າເຮືອນເຈົ້າຕັ້ງນີ້ ເອົາບໍ່ຊົງນີ້? ແບບຊີ້ບໍ່? ເອົາ. ເອົາບໍ່? ຄັກບໍ່? ເອີ ຍັງບໍ່ມີເລີຍ ຍັງເວົ້າຍັງບໍ່ໄດ້. ງາມບໍ່? ງາມ. ສະບາຍດີເດີ. ໂອເຄ ໂອເຄ ພີ່ນ້ອງເອີຍ. ລົງແມ່ເອີຍ ຂຶ້ນໄປຍັງອັນນັ້ນ? ຕົກ. ໂອ້ຍ ຕົກໄດ້. ມາກັບນ້ອງໄຊເນາະ. ນ້ອງໄຊ ມື້ວັນຫຍັງນະ? ຮະ ເຈົ້າຮ້ອງຫຍັງກິນນ້ອງ? ອັນນັ້ນນ້ອງໄຊ ມື້ວັນພຸດເຂົາຂຶ້ນເຮືອນມາເດີ. ເລົ່າເລີຍນີ້ ເອົາ ເລົ່າເລີຍ. ເອື້ອຍປອບມາເດີ. ອາຍຸລາວເທົ່າໃດ ເຈົ້າຈຶ່ງເອີ້ນລາວນ້ອງ? ເຈົ້າອາຍຸເທົ່າໃດ? ບໍ່ ຂ້ອຍເອີ້ນຜິດ. ເອື້ອຍ ເອື້ອຍ ເອື້ອຍ. ເອີ ຊິວ່າ ເຈົ້າເອີ້ນຂ້ອຍນ້ອງເດ້ ຂ້ອຍອາຍຸເທົ່າໃດ? ຂ້ອຍບໍ່ຮູ້ ຂ້ອຍໃຊ້ຜິດ. ໂອ້ ບໍ່ເປັນຫຍັງດອກ ຊິໄດ້ ນົບມືຈະເກາະ ຈະເກາະບາດນີ້. ໂອເຄ ມາ ນັ້ນລະບ່າວຂອງ ຫຼາຍເດ້. ໂອເຄ ເອົາ ໂດຍ ສະບາຍດີ ສະບາຍດີເນາະ. ເອົາ ໃຫ້ນ້ອງໄຊເພິ່ນພູດຄຸຍກັນເນາະ ເພິ່ນມາພົບມາພໍ້ກັນແຫຼະ. ໄປ ລ່ຳລາກັນເດີບັດນີ້ເດີ ຢູ່ດີມີແຮງ ສະບາຍດີ ສະບາຍດີ. ເບິ່ງ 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 ເອົາແບບມັນເນາະ ງາມແທ້ລາວວ່າເນາະ. ຮຽບຮ້ອຍ ບາດນີ້ປິດໄວ້ຕະມຸຕະໝ່ອມຢູ່ພີ່ນ້ອງເອີຍເນາະ. ໄປ ຂອບຄຸນ ຂອບຄຸນຫຼາຍໆ ບ່າວຕູນກໍຂໍໂຕລ່ຳລາກ່ອນພີ່ນ້ອງເອີຍ. ພົບພໍ້ກັນຄລິບໜ້າເດີພີ່ນ້ອງເດີເນາະ. ສຳລັບຄລິບນີ້ບ່າວຕູນລ່ຳລາແລ້ວ ສຳບາຍດີເດີ.